ܕܪܫܢܐ ܢܓܚ ܐܫܥܝܐ ܥܒܕܝܫܘܥ، ܕܪܫܢܐ ܕܝܘܠܦܢܐ ܣܕܪܐ ܫܒܝܥܝܐ. ܕܪܫܐ ܬܪܝܢܐ ܒܗܘܚ ܡܢܘܟܘܢ ܐܝܟ ܦܘܪܫܢܐ ܒܝܢ ܟܬܠܐ ܘܝܘܩܪܐ. ܕܐ ܒܬ ܚܙܚ ܢܝ ܟܬܠܐ ܡܘ ܝܠܗ. ܐܝ ܟܬܠܐ ܟܡܝܘܬܐ ܕܗܘܠܐ ܕܚܒܫ ܥܠܗ ܓܘܫܡܐ. ܐܝܐ ܦܘܪܫܢܐ ܩܕܡܝܐ ܕܟܬܠܐ ܝܠܗ ܟܡܝܘܬܐ ܕܗܘܠܐ ܕܚܒܫ ܥܠܗ ܓܘܫܡܐ. ܝܘܩܪܐ، ܐܡܝܬܐ؟ ܝܘܩܪܐ ܝܠܗ ܡܘܫܚܐ ܠܚܝܠܐ ܕܢܬܘܦܘܬܐ ܐܪܥܝܬܐ. ܐܘ ܦܘܪܫܢܐ ܩܕܡܝܐ ܒܝܢ ܟܬܠܐ ܘܝܘܩܪܐ، ܟܬܠܐ ܝܠܗ ܗܘܠܐ ܟܡܝܘܬܐ ܕܗܘܠܐ ܕܚܒܫ ܥܠܗ ܓܘܫܡܐ. ܬܪܝ. ܟܬܠܐ ܣܬܝܬܐ ܝܠܗ ܓܘ ܐܝܡܐ ܫܘܦܐ. ܝܥܢܝ ܝܠܘܦ̈ܐ ܥܙܝܙ̈ܐ، ܟܬܠܐ ܠܐ ܫܚܠܦܐ، ܐܝܟܐ ܕܗܘܝܐ ܟܡܝܘܬܐ ܕܟܬܠܐ ܝܠܗ ܣܬܝܬܐ. ܬܪܝ. ܝܘܩܪܐ ܫܚܠܦ ܠܦܘܬ ܒܘܥܕܗ ܡܢ ܐܪܥܐ. ܝܠܘܦ̈ܐ ܥܙܝܙ̈ܐ، ܝܘܩܪܐ ܫܚܠܦ، ܩܡܘܕܝ ܫܚܠܦ؟ ܟܡܐ ܕܪܚܩ ܡܢ ܐܪܥܐ، ܝܘܩܪܐ ܦܐܫ ܩܠܝܠ. ܩܡܘ؟ ܣܒܒ ܚܝܠܐ ܕܢܬܘܦܘܬܐ، ܐܝܡܢ ܢܬܦ ܓܘܫܡܐ، ܐܝܟܐ ܢܬܦ ܠܗ؟ ܢܬܦ ܠܗ ܨܘܒܐ ܕܐܪܥܐ. ܦܐ ܪܒܐ ܓܗ̈ܐ ܐܝܡܢ ܛܥܢܬ ܚܕ ܓܘܫܡܐ ܕܗܘܐ ܥܠ ܫܛܚܐ ܕܐܪܥܐ، ܐܚܢܢ ܡܘ ܝܐܡܪܚ؟ ܗܕܟܐ ܟܐ ܝܠܗ ܓܘܪܡܐ ܐܢ ܝܩܘܪܐ ܐܢ ܩܠܘܠܐ؟ ܠܐ، ܝܐܡܪܚ مثلا ܝܩܘܪܐ. ܟܡܐ ܕܡܪܡܬ ܡܢ ܐܪܥܐ، ܡܚܘܬ ܝܠܗ ܒܘܫ ܩܠܘܠܐ. ܒܥܠܬܐ ܕܡܘ؟ ܒܥܠܬܐ ܕܚܝܠܐ ܕܢܬܘܦܘܬܐ ܕܢܬܦ ܠܗ ܓܘܫܡܐ ܨܘܒܐ ܕܐܪܥܐ. ܐܝܕܝ ܬܠܬܐ، ܚܕܝܘܬܐ ܕܟܬܠܐ ܝܠܗ، ܡܘ ܝܠܗ؟ 1 ܟܝܠܘܓܪܡ، 2 ܡܝܠܝܓܪܡ، 3 ܓܪܡ. ܐܢܐ ܚܕܝܘܬ̈ܐ ܕܦܝܫܝ ܡܘܦܠܚܐ ܡܢ ܟܬܠܐ. ܐܝܕܝ ܬܠܬܐ، ܚܕܝܘܬܐ، ܝܢ ܡܨܚ ܐܡܪܚ ܢܝ، ܓܡܠ ܕܐܡܪܚ ܢܝ ܚܕܝܘܬܐ ܬܒܝܠܝܬܐ، ܝܥܢܝ ܓܘ ܟܠ ܬܒܝܠ ܡܘܦܠܚܝ ܚܕܝܘܬܐ ܕܝܘܩܪܐ، ܝܘܩܪܐ ܝܠܗ، ܡܘ ܝܠܗ؟ ܢܝܘܬܢ. ܩܕܝܡܘܬܐ ܕܝܗ ܝܠܗ N. ܩܕܝܡܘܬܐ ܕܝܗ ܝܠܗ N. ܐܝܕܝ ܐܪܒܥܐ، ܦܐܫ ܐܘ ܦܝܫܐ ܟܠܬܐ ܟܬܠܐ، ܟܬܠܐ ܡܣܬܐ ܥܝܕܝܬܐ. ܝܥܢܝ ܡܘ ܝܐܡܪܚ ܠܗ؟ ܝܠܘܦ أكيد ܟܠܘܟܘܢ ܚܙܝܬܘܢ ܡܣܬܐ ܥܝܕܝܐ، ܛܘܦܣܐ ܝܠܗ. ܝܥܢܝ ܡܬܚ ܓܘܫܡܐ، ܐܝܐ ܓܘܫܡܐ. ܓܘ ܡܣܐ، ܒܐܡܪܚ ܢܝ ܝܘܩܪܐ ܕܝܗ، ܝܥܢܝ ܟܬܠܐ ܕܝܗ ܝܠܗ 1 ܟܝܠܘܓܪܡ. ܝܢ مثلا ܡܬܚ ܢܝ ܟܬܠܐ، ܒܐܡܪܚ ܢܝ ܝܠܗ 200 ܓܪܡ. ܦܝܫܐ ܟܠܬܐ ܡܣܬܐ ܥܝܕܝܬܐ. ܝܘܩܪܐ، ܕܐܪܒܥܐ، ܝܘܩܪܐ ܦܐܫ ܟܝܠܐ ܡܣܬܐ ܙܢܒܪܓܝܐ. ܡܣܬܐ، ܐܝ ܕܐܟܝ ܗܘܝܐ ܝܠܘܦ̈ܐ ܥܙܝܙ̈ܐ، ܐܝ ܗܕܟܐ ܝܠܗ، ܚܕ ܐܝܟ ܡܚܛܐ ܝܡ 30 ܓܘܫܡܐ ܓܘܗ، ܘܐܟܐ ܝܡܚܘܐ ܩܡܘܕܝ؟ ܣܒܒ ܐܟܐ ܥܕܢܐ ܕܢܬܦ ܓܘܫܡܐ ܨܠܐ ܠܐܪܥܐ، ܡܚܘܐ ܝܠܗ ܝܩܘܪܐ ܐܢ ܩܠܘܠܐ. ܐܘܐ ܝܗܘܐ ܚܕ ܦܘܪܫܢܐ ܒܝܢ ܡܘ؟ ܒܝܢ ܝܘܩܪܐ ܘܟܬܠܐ. ܕܐ ܒܬ ܚܢܝ ܟܝܠܬܐ ܕܝܘܩܪܐ، ܕܟܬܠܐ ܘܝܘܩܪܐ. ܟܝܠܬܐ ܟܝܠܬܐ ܕܝܘܩܪܐ ܘܟܬܠܐ. ܐܚܢܝ ܩܐ ܟܝܠܬܐ ܕܝܘܩܪܐ ܘܟܬܠܐ ܐܝܬܠܢ ܚܕ ܩܢܘܢ، ܘܐܠܗ ܝܠܘܦ ܩܕ ܝܠܦܬ ܠܗ ܡܘ ܝܠܗ ܝܘܩܪܐ، ܝܐܡܪ ܩܢܘܢ ܝܘܩܪܐ، ܐܝܟ ܚܕ ܒܝܬ ܪܩܘܫܝܬܐ ܢܝܘܬܢ ܫܘܐ ܟܬܠܐ، ܐܝܟ ܚܕܝܘܬܐ ܕܟܬܒ ܠܗ، ܝܥܢܝ ܡܘ ܝܡܦܠܚܚ ܡܢ ܓܘ ܩܢܘܢ ܡܢܗ؟ ܟܝܠܘܓܪܡ ܒܝܬ ܡܘ؟ ܒܝܬ 10 ܢܝܘܬܘܢ ܠܟܠ ܟܝܠܘܓܪܡ. ܐܘܐ ܩܢܘܢ ܝܠܘܦ̈ܐ ܕܝܠܗ ܩܐ ܟܝܠܬܐ ܐܘ ܡܫܚܬܐ ܕܝܘܩܪܐ ܐܘ كتلة ܘܠܐ ܥܠ ܚܡܘ ܩܐ ܕܚܦܛܬ ܠܗ ܐܘܐ ܩܢܘܢ. ܐܝܟ ܚܡܪܐ ܝܘܩܪܐ ܘܝܢ ܣܒܒ ܚܕܝܘܬܐ ܕܡܝܪܢ ܕܝܘܩܪܐ ܡܘ ܝܠܗ، ܝܠܗ ܢܝܘܬܘܢ ܘكتلة ܡܘ ܡܥܒܪܐ ܚܠܐ ܟܝܠܘܓܪܡ. ܣܒܒ ܐܟܐ ܡܘܕܟܪܢ ܐܝܟ ܝܠܘܦ̈ܐ ܟܡܐ ܡܐ ܝܠܗ ܚܕܝܘܬܐ ܕܦܝܫܝ ܡܘܦܠܚܐ ܡܢ كتلة ܝܠܗ ܟܝܠܘܓܪܡ، ܓܪܡ ܘܡܠܝܓܪܡ. ܐܢܐ ܬܠܬܐ، ܒܣ ܓܘ ܩܢܘܢ ܡܘܚ ܡܦܠܘܚ ܡܢܗ ܟܝܠܘܓܪܡ. ܐܝܬܠܢ ܠܐܟܐ ܟܠܝܬܐ ܥܡ ܡܢܝܘܬܐ، ܐܝܬ ܚܕ ܫܘܐܠܐ ܩܐ ܕܡܚܠܚ ܬܪܝ ܬܠܬܐ ܫܘܐܠ̈ܐ، ܚܕ ܡܢܝܗܝ ܡܚܠܚ ܠܗ ܫܘܐܠܐ ܩܕܡܝܐ، ܝܢ ܫܘܐܠܐ ܬܪܝܢܐ ܡܚܠܬܐ. ܗܘܠ ܡܪܐ، كتلة ܕܙܘܓܐ ܕܨܘܠ̈ܐ ܕܝܠܢܝܐ ܒܝܘܟ ܝܠܗ ܟܡܐ؟ كتلة، ܥܒܕܚ ܟܠܝܬܐ ܥܡ ܡܢܝܘܬܐ. ܫܘܐܠܐ ܬܪܝܢܐ. ܡܘܠ ܡܪܐ، كتلة ܕܙܘܓܐ ܕܨܘܠ̈ܐ ܕܝܠܢܝܐ ܒܝܘܟ ܝܠܗ ܟܡܐ؟ 850 ܓܪܡ. ܡܐ ܝܘܩܪܐ؟ ܝܠܘܦ̈ܐ ܥܙܝܙ̈ܐ، ܕܐ ܒܬ ܚܢܝ ܦܘܠܐ. ܡܘ ܛܠܒܐ ܡܢܢ ܠܡܪܐ ܡܐ ܝܠܗ ܝܘܩܪܐ. ܝܥܢܝ ܡܘ المطلوب ܡܢܢ؟ ܝܘܩܪܐ. واضح ܝܠܗ ܠܐܟܐ؟ ܐܢܐ ܒܐܬܢ ܟܬܒܢ ܩܢܘܢ ܕܝܘܩܪܐ. ܝܘܩܪܐ، ܚܕܐ ܓܗܐ ܐܚܪܬܐ، ܝܘܩܪܐ ܒܝܬ ܚܕܝܘܬܐ ܢܝܘܬܘܢ ܫܘܐ ܡܘ؟ كتلة. كتلة ܡܘ ܡܦܠܚܚ ܡܢܗ؟ ܟܝܠܘܓܪܡ ܒܝܬ. ܡܘܕܝ؟ كتلة ܟܝܠ. 10 ܢܝܘܬܘܢ ܠܟܠ ܟܝܠܘܓܪܡ. ܐܝܐ مطلوب ܠܗ، ܩܐ ܒܐܬܢ ܚܙܢ. ܡܘ ܝܠܗ ܛܠܝܒܐ ܡܢܝ؟ ܝܘܩܪܐ. ܐܝܬܠܝ كتلة ܓܘ ܫܘܐܠܐ ܗܘܠ ܗܝܘܐ ܠܝ، ܗܘܠ ܗܝܘܐ. ܡܘ ܠܗܝܘܐ؟ ܗܘܠ ܗܝܘܐ كتلة ܓܘ ܫܘܐܠܐ، ܠܐܟܐ، كتلة 850 ܡܘܕܝ؟ ܓܪܡ. ܝܠܘܦ̈ܐ، ܐܟܐ ܗܘܠ ܗܝܘܐ ܒܓܪܡ، ܐܢܐ ܡܘ ܒܥܒܕܢ؟ ܒܐܬܢ ܐܢܐ 850 ܓܪܡ ܫܚܠܦܢ ܠܗ ܠܟܝܠܘܓܪܡ. ܕܐܟܝ ܡܫܚܠܦܢ ܠܗ؟ ܐܬܝ ܝܕܥܬ ܟܠ ܚܕ ܟܝܠܘܓܪܡ ܫܘܐ ܡܘ؟ 1000 ܓܪܡ. 1000 ܓܪܡ. إذن 850 ܒܬ ܡܫܚܠܦܢ ܠܗ، ܦܝܫܐ ܟܡܐ؟ 0 ܦܪܘܫܐ 85 ܡܘܕܝ؟ ܟܝܠܘ ܓܪܡ. ܒܝܬ ܡܘ؟ ܒܝܬ 10 ܢܝܘܬܘܢ ܠܟܠ ܟܝܠܘ ܓܪܡ. ܟܝܠܘ ܓܪܡ ܒܐܙܠܐ ܡܢ ܟܝܠܘ ܓܪܡ، إذن ܦܝܫܐ ܬܡܢܝܐ ܘܦܠܓܐ ܡܘܕܝ؟ ܢܝܘܬܘܢ. ܐܝܐ ܐܝܬ ܡܘ؟ ܝܘܩܪܐ. ܘܐܚܢܝ ܐܝܬܠܢ ܙܘܓܐ ܡܢ ܨܘܠ̈ܐ، ܝܠܘܦ̈ܐ ܥܙܝܙ̈ܐ، ܙܘܓܐ. إذن ܡܘ ܒܥܒܕܚ ܠܗ؟ ܦܠܚ ܬܪܝ ܫܘܐ ܟܡܐ؟ 4 ܦܪܘܫܐ 25 ܢܝܘܬܘܢ. ܐܘܐ ܝܘܩܪܐ ܕܟܠ ܨܘܠܬܐ. ܝܘܩܪܐ ܕܟܠ ܨܘܠܬܐ ܡܘܦܠܛ ܠܢ ܒܝܬ ܡܘ؟ ܐܝܐ ܝܗܘܐ ܟܝܠܬܐ ܕܝܘܩܪܐ ܘكتلة. ܚܕ ܛܘܦܣܐ ܐܠܗ ܡܠܝܢܐ ܝܠܗ، ܘܐܢ ܛܘܦܣ̈ܐ ܐܚܪ̈ܢܐ ܐܝܟ ܕܐܝ، ܒܣ ܡܪܟܙܬ ܡܘ ܝܠܘܦ̈ܐ ܥܙܝܙ̈ܐ، ܐܝܡܢ ܚܙܬ ܚܕܝܘܬܐ ܓܘ ܡܚܠܬ ܫܘܐܠܐ، ܘܡܘ ܝܠܗ ܛܠܝܒܐ ܡܢܘܟ، ܘܠܐ مثلا ܛܠܝܒܐ ܝܘܩܪܐ، ܚܙܚ كتلة ܐܝܬܠܘܟ ܓܘ ܫܘܐܠܐ، مثلا ܒܚܕܝܘܬܐ ܕܝܗ ܡܘ ܝܠܗ؟ ܢܝܘܬܘܢ ܝܢܐ ܠܟܠ ܟܝܠܘ ܓܪܡ. ܕܐ ܒܬ ܚܢܝ ܬܢܝܬܐ ܣܗܡܐ، ܣܗܡܐ ܕܟܡܐ ܝܠܗ؟ ܣܗܡܐ ܬܪܝܢܐ ܡܢ ܦܣܘܩܐ ܥܣܝܪܝܐ، ܡܚܠܚ ܡܦܚܠܬܐ ܣܗܡܐ ܩܕܡܝܐ ܡܢ ܦܣܘܩܐ ܥܣܝܪܝܐ. ܬܢܝܬܐ ܣܗܡܐ، ܣܗܡܐ ܚܕ، ܦܣܘܩܐ ܕ10. ܐܝܬܠܢ ܫܘܐܠܐ، ܫܘܐܠܐ ܩܕܡܝܐ ܡܘ ܝܠܗ ܒܐܡܪܐ ܝܠܘܦ̈ܐ؟ ܟܬܘܒ ܣܘܠܓܣܘܟ ܡܝܕܥܬܐ ܐܘ ܡܣܬܟܠܢܘܬܐ ܕكتلة ܕܥܓܪܐ ܘܫܛܚܐ ܣܗܪܝܐ. ܕܐ ܒܬ ܚܢܝ ܥܓܪܐ. ܫܘܐܠܐ ܩܕܡܝܐ. ܥܓܪܐ ܝܠܗ ܡܘܫܚܐ ܕܓܘܫܡܐ ܬܠܝܬܝܐ ܕܒܘܥܕܐ. ܝܠܗ ܡܘܫܚܐ ܠܓܘܫܡܐ ܐܝܬܠܗ ܬܠܝܬܝܐ ܕܒܘܥܕܐ. ܝܥܢܝ ܡܢ ܐܕܝ ܐܟܐ ܬܠܝܬܝܐ ܕܒܘܥܕܐ ܡܘ ܝܠܗ؟ ܡܢܗܪܚ ܠܐܟܐ ܝܘܪܟܐ ܘܡܘ؟ ܦܬܝܘܬܐ ܐܡܘ ܪܡܘܬܐ، ܡܥܢܝܐ ܕܝܗ ܐܝܐ ܝܠܗ. ܫܛܚܐ ܣܗܪܝܐ ܡܘ ܝܠܗ؟ ܡܕܥܝܬܐ ܟܠܗ ܫܛܚܐ ܣܗܪܝܐ ܝܠܗ ܫܛܚܐ ܗܘܐ ܥܠ ܫܛܚܐ ܕܫܟܠܐ ܓܘ ܢܘܣܐ. ܐܝܡܢ ܕܐܘܪܚܐ ܥܒܪ ܫܛܚܐ ܣܗܪܝܐ ܡܨܐ ܬܚܒܬ ܟܡܝܘܬܐ ܕܫܟܠܐ ܕܐܝܬ ܓܘ ܢܘܣܐ. ܐܝܡܢ ܕܐܘܪܚܐ. ܫܘܐܠܐ ܡܐ ܒܠܗ ܣܘܟܠܐ ܕܟܠ ܡܢ ܟܬܠܐ ܘܝܘܩܪܐ ܘܒܘܨܪܐ ܝܬܝܐ، ܐܦ ܗܝ ܡܕܥܝܬܐ ܩܐ ܕܝܗ ܩܡ ܥܒܕܚ ܠܗ ܦܘܪܫܢܐ ܒܝܢܬܝܗܝ، ܐܡܝܪܢ ܟܬܠܐ ܡܘ ܝܠܗ؟ ܟܬܠܐ ܝܠܗ ܟܡܝܘܬܐ ܕܗܘܠܐ ܕܚܒܫ ܥܠܗ ܓܘܫܡܐ، ܘܝܘܩܪܐ ܡܘ ܝܠܗ؟ ܝܠܗ، ܐܝܟ ܕܐܡܪܚ ܡܘܫܚܐ ܠܚܝܠܐ ܕܢܬܦܘܬܐ، ܘܫܚܠܦ ܝܘܩܪܐ ܘܟܬܠܐ ܠܐ ܫܚܠܦܐ، ܫܘ ܟܬܠܐ ܣܬܝܬܐ ܗܘܝܐ ܓܘ ܐܝ ܡܫܘܦܐ ܡܢ ܐܪܥܐ، ܘܝܘܩܪܐ ܫܚܠܦ ܠܦܘܬ ܒܘܥܕܐ ܡܢ ܐܪܥܐ. ܡܕܟܪܢ ܠܘܟܘܢ ܚܕ ܛܘܦܣܐ ܩܕ ܠܐ ܡܢܫܝܬ ܪܒܐ ܓܗ̈ܐ ܚܙܝܬ ܐܢܐ ܝܕܘܥܐ ܕܡܪܟܒܝܬܐ ܐܬܝܪ̈ܝܐ، ܐܝܡܢ ܕܐܣܩܝ ܓܘ ܪܩܝܥܐ، ܐܝܡܢ ܕܗܘܐ ܩܐ ܛܘܦܣܐ ܠܐܪܥܐ ܒܐܡܪܚ ܟܬܠܐ ܕܝܗ ܟܡܐ ܝܠܗ، ܕܐܘܐ ܝܕܘܥܐ ܩܐ ܛܘܦܣܐ ܒܐܡܪܚ ܝܠܗ 90 ܟܝܠܘܓܪܡ. ܐܝܡܢ ܕܐܬܐ ܠܗ ܥܠ ܫܛܚܐ ܕܐܪܥܐ، ܐܝܡܢ ܕܐܬܐ ܠܗ ܥܠ ܫܛܚܐ ܕܐܪܥܐ ܡܚܘܐ ܝܩܘܪܐ. ܗܠܐ، ܩܡܘ ܐܝܡܢ ܕܐܬܐ ܠܗ ܣܩܐ ܓܘ ܪܩܝܥܐ ܗܘܠܢ ܦܪܬܘܠܐ ܡܢ ܫܘܦܐ ܠܫܘܦܐ ܐܚܪܢܐ؟ ܥܠܬܐ ܬܡܐ ܡܘܠܝ ܚܝܠܐ ܕܢܬܦܘܬܐ، ܐܝܕܢ ܐܟܐ ܡܘ ܒܐܡܪܚ ܝܘܩܪܐ ܫܚܠܦ، ܬܡܐ ܦܝܫܐ ܩܠܘܠܐ، ܝܘܩܪܐ ܫܚܠܦ، ܒܣ ܟܬܠܐ ܕܝܗ ܡܘ ܝܠܗ؟ ܗܪ ܐܝ ܟܬܠܐ ܕܝܠܗ، ܬܡܐ ܡܘܠܝ ܬܝܢܐ، ܘܠܐ ܟܢܣܬܐ ܡܢ ܡܘ؟ ܡܢ ܚܝܠܐ ܕܢܬܦܘܬܐ. ܫܘܐܠܐ ܬܠܝܬܝܐ ܗܘܠ ܒܐܡܪܐ ܦܪܡܝܬܐ ܕܪܢܝ ܪܫܝܐ ܝܠܘܦܐ، ܫܘܐܠܐ ܒܬ ܫܘܐܠܐ ܬܠܝܬܝܐ ܦܪܡܝܬܐ ܓܒܝ ܠܦܘܢܝܐ ܬܪܝܨܐ، ܒܐܡܪܐ ܐܝܢܝ ܡܢ ܡܕܥܬ̈ܐ ܝܠܗ ܗܘܠܐ؟ ܥܪܦܠܐ ܝܠܗ ܗܘܠܐ، ܣܗܪܐ ܝܠܗ ܗܘܠܐ، ܓܠܕܐ ܕܣܗܪܐ ܝܠܗ ܗܘܠܐ. ܐܝܕܢ ܦܘܢܝܐ ܕܫܘܐܠܐ ܬܠܝܬܝܐ ܡܘ ܝܠܗ؟ ܕܠܬ ܝܠܗ ܟܠܝܗܝ، ܕܠܬ ܟܠ ܡܐ ܕܐܝܬ ܠܗ. ܝܥܢܝ ܡܥܢܝܐ ܕܝܗ ܐܢ ܕܡܘܕܟܪܢ ܐܠܗ ܝܠܘܦ̈ܐ ܟܠܗ ܝܠܗ ܗܘܠܐ. ܐܚܢܝ ܡܘ ܐܡܝܪܗ؟ ܗܘܠܐ. ܟܠ ܡܢܕܝ ܕܫܩܠ ܪܘܚܐ ܘܐܝܬ ܠܗ ܟܬܠܐ ܡܘ ܝܠܗ؟ ܝܠܗ ܗܘܠܐ. ܘܗܘܠܐ ܐܝܬ ܒܐܝܟܢܝܘܬܐ ܡܫܚܠܦܐ ܟܐ ܦܠܚܝ ܬܠܬܐ، ܛܡܝܡܐ، ܫܟܠܐ، ܗܘܦܐ. ܛܡܝܡܐ، ܫܟܠܐ ܗܘܝ ܒܐܢܐ ܐܝܟܢܝܘܬܐ. ܫܘܐܠܐ ܕܪܒܝܥܝܐ، ܦܐܫ ܒܐܡܪܐ، ܦܐܫ ܡܘܦܠܚܐ ܢܘܣܢܝܐ ܡܕܘܪܓܐ. ܐܘܐ ܫܘܐܠܐ ܕܐܪܒܥܐ، ܝܠܘܦ ܐܝܟ ܕܡܘܕܟܪܢ ܢܘܣܢܝܐ ܡܕܘܪܓܐ ܡܘ ܝܠܗ؟ ܐܘܐ ܝܠܗ، مثلا، ܡܕܘܪܓܐ ܝܠܗ. ܐܚܢܝ ܡܘܕܝ ܡܦܠܚܚ ܡܢܗ؟ ܕܪܚ ܫܟܠܐ ܓܘܗ، ܩܐ ܛܘܦܣܐ ܐܝܟ ܡܝܐ. ܐܚܢܝ ܐܝܬܠܢ ܚܕܐ ܡܝܐ ܝܠܗ ܡܫܟܚܚ ܠܗ ܒܠܝܬܪܐ ܐܘ ܡܠܝ ܠܝܬܪܐ. ܐܝܡܢ ܡܠܚ ܠܗ ܐܘܐ ܢܘܣܢܝܐ ܡܕܘܪܓܐ ܒܬ ܫܟܠܐ، ܡܘܕܝ ܡܦܠܚܚ ܡܢܗ؟ ܡܝܐ، ܝܥܢܝ ܦܚܠܬܐ، ܠܝܬܪܐ ܐܘ ܡܠܝ ܠܝܬܪܐ. ܒܬ ܐܝܟ ܒܐܡܪܢ 1 ܠܝܬܪܐ، 2 ܠܝܬܪ̈ܐ، 3 ܠܝܬܪ̈ܐ، 4 ܠܝܬܪ̈ܐ، ܐܘ 5 ܠܝܬܪ̈ܐ. ܐܢ ܡܦܠܚܢ ܡܠܝ ܠܝܬܪ̈ܐ، مثلا ܒܐܡܪܢ 100، ܣܒܒ ܡܘ؟ ܟܠ 1 ܠܝܬܪܐ ܫܘܐ ܟܡܐ؟ 1000 ܡܠܝ ܠܝܬܪ̈ܐ. ܐܝܕܢ 1000، مثلا 100 ܡܠܝ ܠܝܬܪ̈ܐ، 200 ܡܠܝ ܠܝܬܪ̈ܐ، 300 ܡܠܝ ܠܝܬܪ̈ܐ، ܐܢ ܦܚܠܬܐ 1000، 2000، 3000، 4000، ܗܠ 5000 ܡܠܝ ܠܝܬܪ̈ܐ. ܗܘܠ ܒܐܡܪܐ ܦܐܫ ܡܘܦܠܚܐ ܢܘܣܢܝܐ ܡܕܘܪܓܐ ܠܟܝܠܬܐ ܕܡܘ؟ ܐܚܢܝ ܡܘܕܝ ܟܝܠܚ؟ ܠܟܝܠܬܐ ܦܘܢܝܐ ܕܝܠܗ ܝܠܗ ܥܓܪܐ. ܕܐܟܝ ܥܓܪܐ ܝܠܘܦ ܥܙܝܙܐ؟ ܐܝܟ ܕܡܘܕܟܪܢ ܓܘ ܕܪܣܐ ܕܥܒܪܗ، ܩܐ ܛܘܦܣܐ ܐܝܬܠܝ، ܐܝܟ ܕܐܡܪܚ ܚܠܘܠܐ ܝܡܪܚ ܠܗ، ܐܘ ܡܘ ܝܠܗ؟ ܒܘܪܓܝ، ܐܝܢܐ ܕܚܙܬ ܝܢܐ ܐܝܬܠܗ ܠܦ̈ܐ ܒܘܪܓܝ. ܕܐܟܝ ܡܨܬ ܐܬܝ ܡܫܟܚܬ ܠܗ ܥܓܪܐ ܕܐܘܐ ܓܘܫܡܐ؟ ܠܝܬܠܗ ܟܝܠܐ، ܡܘ ܒܐܡܪܚ ܐܘܐ ܝܠܗ ܝܘܪܟܐ، ܐܝܐ ܝܠܗ ܪܡܘܬܐ، ܒܐܡܪܚ ܐܝܐ ܝܠܗ ܦܬܝܘܬܐ، ܠܐ ܡܨܬ ܩܕ ܬܚܒܬ ܠܗ. ܐܝܕܢ ܡܘ ܕܐܟܝ؟ ܒܐܘܪܚܐ ܕܢܘܣܢܝܐ ܡܕܘܪܓܐ ܕܪܬ ܠܗ ܓܘܗ، ܘܝܢ ܝܡܪܚ ܠܗ ܐܘܪܚܐ ܕܡܙܝܚܢܘܬܐ، ܒܐܡܪܚ ܐܘܐ ܝܠܗ ܫܘܝܐ ܕܫܟܠܐ ܐܘ ܕܡܝܐ ܕܐܝܬ ܓܘܗ. ܕܪܬ ܠܗ، ܒܐܡܪܢ ܟܡܐ ܠܝܬܪ̈ܐ ܝܠܗ ܩܐ ܛܘܦܣܐ، ܝܢ مثلا ܒܐܡܪܚ ܩܐ ܛܘܦܣܐ 500 ܡܠܝ ܠܝܬܪ̈ܐ. ܒܬܪ ܩܡ ܕܪܢ ܡܙܝܚܢܘܬܐ، ܪܦܝ، مثلا ܒܐܡܪܚ، ܡܪܘܦܐ ܠܝ ܓܘ ܡܙܝܚܢܘܬܐ ܒܙܠܗ ܫܟܠܐ ܡܢܗ. ܟܡ ܫܩܠܢ ܐܘܐ ܚܠܘܠܐ، ܒܬ ܚܙܢ. ܒܨܪ ܫܘܝܐ ܕܐܢܐ ܡܝܐ ܦܝܫܠܗ ܟܡܐ؟ ܒܐܡܪܚ ܩܐ ܛܘܦܣܐ ܦܝܫܠܗ 300 ܡܠܝ ܠܝܬܪ̈ܐ. ܒܬ ܡܘ ܒܐܡܪܢ ܩܕܡ ܘܒܬܪ؟ ܒܐܡܪܢ ܥܓܪܐ ܕܐܘܐ ܚܠܘܠܐ، ܥܓܪܐ ܫܘܐ 500 ܡܠܝ ܠܝܬܪ. ܒܨܪ ܟܡܐ؟ ܩܐ ܛܘܦܣܐ 300 ܡܠܝ ܠܝܬܪ̈ܐ ܫܘܐ ܟܡܐ؟ 200 ܡܠܝ ܠܝܬܪ̈ܐ. ܕܐܟܝ ܦܐܫ ܝܢܐ ܥܓܪܐ؟ ܐܘ ܚܡܝܪ. ܐܝܕܢ ܐܟܐ ܠܙܡ ܝܕܥܬ ܟܠ 1 ܡܠܝܠܝܬܪܐ ܫܘܐ 1 ܣܢܬܝܡܬܪܐ ܡܩܘܦܣܐ. ܐܝܕܢ ܡܥܢܝܐ ܕܝܗ ܦܝܫܠܗ ܐܓܪܐ ܟܡܐ؟ ܐܝܕܢ ܐܓܪܐ ܫܘܐ 200 ܣܢܬܝܡܬܪ̈ܐ ܡܩܘܦܣܐ. ܐܝܕܢ ܐܚܢܝ ܣܒܒ ܩܡܘ؟ ܐܟܐ ܝܗܘܐ ܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ. ܡܦܠܚܚ ܡܢܗ ܓܘܫܡܐ ܛܡܝܡܐ ܘܠܐ ܡܛܘܟܣܐ ܒܐܘܪܚܐ ܡܙܝܚܢܘܬܐ. ܘܐܝܬܠܢ ܓܘܫܡܐ ܛܡܝܡܐ ܘܡܛܘܟܣܐ، ܡܘܕܝ ܡܦܠܚܚ ܡܢܗ؟ ܡܬܪܐ ܡܩܘܦܣܐ ܐܘ ܣܢܬܝܡܬܪܐ ܡܩܘܦܣܐ. ܗܪ ܒܟܬܒܢ ܡܕܟܪܢܐ ܠܘܟ ܚܕܐ ܓܗܐ ܐܚܪܬܐ ܠܐܟܐ، ܐܝܓܗ ܕܗܘܐ ܓܘܫܡܐ ܡܛܘܟܣܐ. ܐܝܕܢ ܦܫܝܛܬܐ ܝܠܗ ܩܕ ܡܦܠܛܢ ܐܓܪܐ ܕܝܗ. ܩܡܘ؟ ܐܝܬܠܝ ܩܐ ܛܘܦܣܐ ܝܘܪܟܐ، ܐܝܬܠܝ ܦܬܝܘܬܐ، ܐܝܬܠܝ ܪܡܘܬܐ. ܘܡܛܒܩܢ ܓܘ ܐܓܪܐ، ܗܪ ܡܬܒܢ ܠܗ ܠܐܟܐ ܐܓܪܐ ܫܘܐ ܝܘܪܟܐ، ܦܬܝܘܬܐ، ܪܡܘܬܐ. ܐܝܕܢ ܡܨܬ ܡܦܠܛܬ ܠܗ ܐܓܪܐ ܕܓܘܫܡܐ ܐܝܡܢ ܕܗܘܐ ܡܛܘܟܣܐ ܘܐܝܡܢ ܠܐ ܗܘܐ ܡܛܘܟܣܐ، ܡܦܠܚܚ ܐܘܪܚܐ ܡܙܝܚܢܘܬܐ. ܐܝܕܢ ܐܘܐ ܝܗܘܐ ܢܘܣܢܝܐ ܡܕܪܚܐ ܠܡܫܟܚܬܐ ܕܐܓܪܐ. ܒܐܬܚ ܫܘܐܠܐ ܕܐܫܬܐ، ܡܘ ܝܠܗ ܒܐܡܪܐ ܫܘܐܠܐ ܕܐܫܬܐ؟ ܦܝܫܐ ܟܠܬܐ ܟܬܠܐ ܒܚܕܝܘܬܐ. ܕܝܚ ܦܘܪܫܢܐ ܡܘܕܟܪܢ ܝܠܘܦ ܥܙܝܙ̈ܐ، ܦܘܪܫܢܐ ܒܝܢ ܝܘܩܪܐ ܘܟܬܠܐ ܡܘ ܝܗܘܐ؟ ܚܕ ܡܢ ܕܐܢ ܦܘܪܫܢ̈ܐ ܕܝܗܘܐ ܐܡܝܪܢ ܦܐܫ ܚܕܝܘܬܐ ܬܒܝܠܝܬܐ ܐܘ ܦܐܫ ܡܘܦܠܚܐ ܡܢ ܟܬܠܐ ܡܘܕܝ؟ ܓܪܡ، ܡܠܝܓܪܡ ܘܟܝܠܘܓܪܡ. ܡܕܟܘܪܐ ܝܠܗ ܓܘ ܦܘܢܝܐ ܕܫܘܐܠܐ، ܓܘܒܝܐ ܡܦܚܠܬܐ، ܐܠܦ ܠܝܬܪܐ، ܒܝܬ ܢܝܘܬܢ، ܓܡܠ ܣܢܬܝܡܬܪܐ، ܕܠܬ ܟܝܠܘܓܪܡ. ܐܝܕܢ ܝܠܘܦ ܥܙܝܙ ܝܕܥܬ ܠܝܬܪܐ ܝܠܗ ܩܐ ܫܟܠܐ، ܘܣܢܬܝܡܬܪܐ ܝܠܗ ܕܓܘܫܡܐ ܛܡܝܡܐ ܡܛܘܟܣܐ، ܘܢܝܘܬܢ ܝܠܗ ܕܝܘܩܪܐ. ܐܝܕܢ ܡܘ ܦܝܫܠܗ ܦܐܫ ܡܘܦܠܚܐ؟ ܐܝܕܢ ܦܘܢܝܐ ܫܘܐܠܐ ܕܐܫܬܐ ܝܠܗ ܕܠܬ ܡܘܕܝ ܡܦܠܚܚ ܡܢ ܟܬܠܐ؟ ܟܝܠܘܓܪܡ. ܐܘܦܢ ܚܙܬ ܒܣ ܟܝܠܘܓܪܡ، ܡܠܝܓܪܡ ܘܓܪܡ، ܒܣ ܐܝܢܐ ܐܡܪܚ ܐܚܢܝ ܒܘܫ ܡܦܠܚܝ ܡܘ ܝܠܗ؟ ܕܒܘܫ ܡܦܠܚܚ ܐܚܢܝ ܡܢ ܟܬܠܐ ܝܠܗ ܟܝܠܘܓܪܡ. ܐܘܦܢ ܗܘܝ ܠܘܟ ܐܝܢܐ ܓܪܡ ܘܡܠܝܓܪܡ ܝܠܘܦ ܥܙܝܙܐ. ܒܬ ܐܚܢܝ ܫܘܐܠܐ ܕܫܒܥܐ ܝܠܗ ܒܐܡܪܐ، ܦܐܫ ܡܬܒܚ ܫܠܬܐ ܡܢ ܕܗܒܐ ܓܘ ܢܘܣܢܝܐ ܡܕܘܪܓܐ. ܗܪ ܒܬ ܐܚܢܝ نفس ܕܐܘܐ ܚܕܐ ܓܗܐ ܐܚܪܬܐ ܒܬܢܚ ܠܗ، ܫܘܐܠܐ ܕܫܒܥܐ ܡܢ ܬܢܝܬܐ ܕܣܗܡܐ ܩܕܡܝܐ ܡܘ ܝܠܗ ܒܐܡܪܐ؟ ܦܐܫ ܡܬܒܚ ܫܠܬܐ ܡܢ ܕܗܒܐ ܓܘ ܢܘܣܢܝܐ ܡܕܘܪܓܐ. ܒܬ ܟܡܐ ܝܠܗ ܕܪܝܐ ܓܘ ܢܘܣܢܝܐ ܡܕܘܪܓܐ ܐܝܟ ܕܝܠܗ؟ ܝܠܗ ܒܐܡܪܐ ܓܘ ܢܘܣܢܝܐ ܡܕܘܪܓܐ 5 ܥܠ 80 ܡܠܝܠܝܬܪ̈ܐ ܡܢ ܒܬ ܐܡܪܚ ܐܝܐ. ܚܕ، ܬܪܝ، ܬܠܬܐ، ܐܪܒܥܐ، ܚܡܫܐ. ܟܡܐ ܝܠܗ ܚܒܝܫܐ ܐܘܐ ܢܘܣܢܝܐ ܡܕܘܪܓܐ؟ ܥܠ 80 ܡܠܝܠܝܬܪ̈ܐ. ܐܝܐ ܕܝܠܝ ܫܟܠܐ ܡܢ ܡܝܐ ܗܘܐ، ܐܢ مثلا ܢܘܛܐ، ܐܢ عصير ܡܐ ܗܘܐ، ܗܘܐ. ܟܐܢ ܗܘ ܝܠܗ ܒܐܡܪܐ ܒܬܪ ܡܬܒܬܐ ܕܚܫܠܬܐ ܕܕܗܒܐ، ܒܬ ܡܘ ܒܕܪܚ ܠܓܘܗ؟ ܚܫܠܬܐ ܕܕܗܒܐ. ܒܠܟܐ ܕܐܝܐ ܚܫܠܬܐ ܠܝܬ ܠܗ ܐܣܟܝܡܐ ܡܛܘܟܣܐ، ܒܐܡܪܚ ܐܚܢܝ ܩܐ ܛܘܦܣܐ ܝܠܗ ܐܝܐ. ܚܪܒܛ ܝܠܗ ܚܫܠܬܐ ܡܢ ܕܗܒܐ، ܐܘ مثلا ܐܝܢܐ ܒܐܡܪܚ ܐܚܢܝ ܐܣܟܝܡܐ ܠܐ ܝܠܗ ܡܛܘܟܣܐ. ܕܐܬܢ ܕܪܚ ܠܗ ܓܘ ܢܘܣܢܝܐ. ܒܐܡܪܐ ܓܘ ܫܘܐܠܐ ܦܝܫܠܗ ܟܡܐ ܫܘܝܐ ܕܡܝܐ. ܟܢ ܪܡ ܠܗ ܫܘܝܐ ܕܡܝܐ ܦܝܫܠܗ ܟܡܐ؟ 120، ܦܚܠܬܐ، 225 ܡܠܝܠܝܬܪ̈ܐ. ܛܥܐ ܠܗ ܦܝܫܠܗ ܫܘܝܐ 225 ܡܠܝܠܝܬܪ̈ܐ. ܒܬܪ ܩܡ ܕܪܚ ܠܗ ܚܫܠܬܐ ܕܕܗܒܐ، ܐܝ ܚܫܠܬܐ ܓܘ ܡܝܐ ܦܝܫܠܗ ܟܡܐ؟ 225. ܐܝܕܢ ܕܐܟܝ ܡܦܠܛܢ؟ ܒܐܡܪܢ ܐܓܪܐ، ܐܓܪܐ ܕܚܫܠܬܐ ܫܘܝܐ. ܩܕܡ ܒܬ ܐܝܢܐ ܒܬܪ ܡܬܒ ܦܝܫܠܗ ܟܡܐ؟ 225 ܡܘܕܝ؟ ܡܠܝܠܝܬܪ̈ܐ. ܒܨܪ ܟܡܐ ܝܗܘܐ؟ 80 ܡܠܝܠܝܬܪ̈ܐ. ܐܝܕܢ ܫܘܝܐ ܟܡܐ؟ 45. ܠܐ، ܦܘܢܝܐ ܦܚܠܬܐ ܦܝܫܠܗ 145، 145 ܡܠܝܠܝܬܪ̈ܐ. ܝܠܘܦ ܥܙܝܙܐ، ܠܐ ܝܠܗ ܐܝܟ ܕܐܡܪܚ ܐܚܢܝ ܪܒܐ مهم ܩܕ حفظت ܐܢ أرقام، ܝܠܗ مهم ܩܕ ܝܕܥܬ ܐܝܢܐ ܩܕܡ ܘܒܬܪ، مثلا ܕܐܟܝ ܡܦܠܛܢ، ܐܘܐ ܐܝܬܠܗ ܠܐ ܝܠܗ ܐܣܟܝܡܐ ܚܫܠܬܐ ܕܕܗܒܐ، ܠܐ ܝܠܗ ܐܣܟܝܡܐ ܡܛܘܟܣܐ. ܐܝܕܢ ܐܝܡܢ ܦܐܫ ܝܠܗ ܗܘ ܐܣܟܝܡܐ ܡܛܘܟܣܐ، ܐܢܐ ܡܦܠܚܢ ܐܘܪܚܐ ܕܝܠܗ ܢܘܣܢܝܐ ܡܕܘܪܓܐ ܕܐܢ. ܒܣ ܐܝܢܐ ܐܬܚ ܗܘܐ ܐܡܪܚ ܗܘܐ ܝܠܗ ܨܦܚܬܐ ܡܢ ܕܗܒܐ. ܐܝܐ ܒܐܡܪܚ ܐܚܢܝ ܐܠܗ. ܐܘ ܐܝܟ ܕܐܡܪܚ ܐܚܢܝ ܡܩܘܦܣܐ ܡܢ ܕܗܒܐ. ܠܐ ܣܢܩܢ ܗܘܐ ܢܘܣܢܝܐ ܡܢ ܕܐܘܪܚܐ. ܩܡܘ ܠܐ ܣܢܩܢ ܗܘܐ ܢܘܣܢܝܐ ܡܢ ܕܐܘܪܚܐ؟ ܣܒܒ ܐܝܬ ܠܝ، ܒܐܡܪܢ ܗܘܐ، ܝܘܪܟܐ ܐܝܬ ܠܝ، ܘܦܬܝܘܬܐ ܐܝܬ ܠܝ، ܘܪܡܘܬܐ ܐܝܬ ܠܝ. ܓܒܠ ܡܛܒܩܢ ܗܘܐ ܠܗ ܓܘ ܫܘܐܠܐ ܕܥܓܪܐ، ܘܡܦܠܛܢ ܗܘܐ ܠܗ ܥܓܪܐ ܕܚܫܠܬܐ ܕܕܗܒܐ. ܐܝܐ ܝܗܘܐ، ܐܝܟ ܕܐܡܪܚ ܢܝ، ܬܢܝܬܐ ܕܣܗܡܐ ܩܕܡܝܐ ܡܢ ܦܣܘܩܐ ܥܣܝܪܝܐ. ܝܠܐ ܒܥܕ ܕܐܗܐ ܒܬܚܢܝ ܣܗܡܐ ܬܪܝܢܐ ܕܝܠܗ ܕܝܠܝܬܐ ܦܝܙܝܬܐ. ܣܗܡܐ ܬܪܝܢܐ. ܣܗܡܐ ܬܪܝܢܐ ܕܝܠܝܬܐ ܦܝܙܝܬܐ. ܕܐܗܐ ܒܬܚܢܝ ܕܝܠܝܬܐ ܦܝܙܝܬܐ، ܐܝܟ ܕܐܡܪܚ ܠܗ ܓܘ عربي خاصية فيزيائية. ܡܘ ܝܠܗ ܕܝܠܝܬܐ ܦܝܙܝܬܐ؟ ܝܠܗ ܕܝܠܝܬܐ ܕܡܨܬ ܚܙܝܬ ܠܗ ܗܘ ܬܚܒܬܐ ܕܠܐ ܫܚܠܦܬܐ ܕܗܝܝܘܬܐ ܕܗܘܠܐ. ܝܠܗ ܕܝܠܝܬܐ ܕܡܨܬ ܚܙܝܬ ܠܗ ܐܘ ܬܚܒܬ ܠܗ، ܬܚܒܬ ܠܗ ܕܠܐ ܫܚܠܦܬܐ ܕܗܘܝܝܘܬܐ ܕܗܘܠܐ. ܝܠܘܦ̈ܐ ܥܙܝܙ̈ܐ، ܝܥܢܝ ܕܐܟܝ ܕܠܐ ܫܚܠܦܬܐ ܕܗܘܝܝܘܬܐ ܕܗܘܠܐ؟ ܩܐ ܛܘܦܣܐ، ܐܝܬܘܟ ܓܢܬܐ، ܘܦܩܚ ܠܗ ܘܪܕܐ ܓܘ ܓܢܬܐ. ܚܕ ܡܢ، ܐܝܟ ܕܐܡܪܚ ܢܝ، ܕܝܠܝܬܐ ܩܕ ܒܥܕܪܢ ܠܘܟ ܬܝܬܐ، ܦܩܚ ܠܗ ܘܪܕܐ ܒܬ ܪܝܚܐ. ܒܬ ܪܝܚܐ. ܝܥܢܝ ܡܢ ܚܙܬ ܪܝܚܐ ܘܠܐ ܐܬܝܐ، ܛܘܦܣܐ ܬܪܝܢܐ. مثلا ܥܓܪܐ، ܪܒܐ ܓܗ̈ܐ، ܐܝܟ ܕܐܡܪܚ ܢܝ، ܟܬܒܘܟ ܕܪܬ ܠܗ ܓܘ ܟܢܬܘܟ، ܘܒܙܝܕ ܡܢܕܪܫ. ܟܡܐ ܕܡܙܝܕ ܠܘܟ ܟܬܒ̈ܐ، ܝܠܗ ܚܕ. ܠܝܬ ܫܚܠܘܦܐ ܠܟܠ ܡܢܕܝ، ܒܣ ܡܘܕܝ ܡܫܚܠܘܦܐ؟ ܠܥܓܪܐ. مثلا، ܩܐ ܛܘܦܣܐ ܐܚܪܢܐ ܐܝܬܠܢ ܝܠܗ ܚܒܘܫܬܐ. ܚܒܘܫܬܐ ܗܘܝܐ ܣܡܘܩܬܐ، ܘܐܝܬܠܘܟ ܐܚܪܢܐ ܚܒܘܫܬܐ، ܐܝܟ ܕܐܡܪܚ ܢܝ ܫܥܘܬܐ. ܗܪ ܡܘ ܝܠܗ؟ ܗܪ ܚܒܘܫܬܐ. ܛܘܦܣܐ ܐܚܪܢܐ ܐܝܬܠܢ ܝܠܗ ܐܣܟܝܡܐ، ܥܓܪܐ. ܐܢܐ ܝܠܗ، ܐܝܟ ܕܐܡܪܚ ܢܝ، ܫܘܚܠܦ، ܕܝܠܝܬ̈ܐ ܦܝܙܝܝ̈ܐ. ܕܐܗܐ ܒܬ ܫܪܪ ܡܪܐ ܝܠܗ ܠܐܟܐ ܡܢܝ ܚܕܟܡܐ ܕܝܠܝܬ̈ܐ ܦܝܙܝܝ̈ܐ ܐܝܟ ܫܘܐܠܐ، ܡܨܬ ܐܡܪܚ، ܡܢܝ ܚܕܟܡܐ ܕܝܠܝܬ̈ܐ ܦܝܙܝܝ̈ܐ. ܡܢ ܕܝܠܝܬ̈ܐ ܦܝܙܝܝ̈ܐ ܐܝܬܠܢ ܝܢܐ ܚܕܟܡܐ ܕܝܠܝܬ̈ܐ ܐܝܟ ܚܕ، ܓܘܢܐ. ܬܪܝ، ܪܝܚܐ. ܬܠܬܐ، ܥܓܪܐ. ܐܪܒܥܐ، ܚܝܨܘܬܐ. ܚܝܨܘܬܐ. ܘܕܝܠܝܬܐ ܘܚܝܨܘܬܐ. ܘܐܝܬܠܢ ܝܢܐ ܕܝܠܝܬܐ ܐܚܪܬܐ، ܐܝܟ ܝܘܩܪܐ ܘܓܝܫܬܐ ܘܐܝܟܢܝܘܬܐ، ܐܢܐ ܟܠܗ ܡܘ ܝܠܗ؟ ܝܠܗ ܛܘܦܣ̈ܐ ܐܘ ܕܝܠܝܬ̈ܐ ܦܝܙܝܝ̈ܐ. ܐܝܕܢ، ܐܝܬܠܢ ܝܢܐ ܓܘ ܣܘܪܓܕܐ، ܝܠܘܦ ܥܙܝܙ، ܐܝܬܠܘܟ ܓܘ ܣܘܪܓܕܐ ܕܦܬܐ ܕ171، ܐܢܬ ܡܨܬ ܗܘ ܣܘܪܓܕܐ ܕܩܪܬ ܠܗ ܘܚܦܛܬ ܠܗ، ܣܒܒ ܡܘ ܐܝܬܠܘܟ ܓܘܗ؟ ܐܝܬܠܘܟ ܛܘܦܣ̈ܐ ܥܠ ܕܝܠܝܬ̈ܐ ܦܝܙܝܝ̈ܐ، ܚܕ ܡܢܝܗܝ ܡܡܛܝܬܐ ܕܚܡܝܡܘܬܐ، ܐܝ ܕܬܪܝ ܝܠܗ ܐܝܟܢܝܘܬܐ. مثلا ܡܡܛܝܢܐ ܕܚܡܝܡܘܬܐ ܐܝܬ، ܦܝܫܝ ܬܠܬܐ ܣܗܡ̈ܐ ܕܡܡܛܝ ܒܐܣܟܝܡܐ ܛܒܐ، ܘܕܡܡܛܝ ܒܐܣܟܝܡܐ ܡܚܝܠܐ، ܠܐ ܒܪܝ ܐܡܪܬ ܠܐ ܡܡܛܝ. ܟܠܗ ܐܢܝ ܡܡܛܝ ܚܡܝܡܘܬܐ، ܒܣ ܐܝܬ ܡܡܛܝ ܒܐܣܟܝܡܐ ܛܒܐ ܘܐܝܬ ܡܡܛܝ ܒܐܣܟܝܡܐ ܡܚܝܠܐ. ܕܝܠܝܬܐ ܐܚܪܬܐ ܝܠܗ ܡܨܝܬܐ ܕܝܩܬܐ. مثلا ܚܫܠܬܐ ܐܝܬܠܝ ܐܢܐ ܡܨܝܬܐ ܕܝܩܬܐ. ܕܝܠܝܬܐ ܦܝܙܝܝܬܐ، ܡܨܝܬܐ ܕܝܩܬܐ. ܐܝܬܠܝ ܓܘܫܡܐ، ܐܘ ܡܘ ܝܠܗ؟ ܝܠܗ ܦܪܙܠܐ. ܐܢܐ ܡܨܢ ܫܚܠܦܢ ܐܣܟܝܡܐ ܕܝܗ، ܩܡ ܥܒܕܢ ܠܗ، ܐܝܟ ܕܐܡܪܚ ܢܝ ܫܛܝܚܐ. ܒܣ ܡܘ ܫܚܠܦ ܠܝ؟ ܐܣܟܝܡܐ. ܠܐ ܡܫܚܠܦ ܠܝ ܗܝܝܘܬܐ ܕܝܗ، ܐܝܐ ܡܘ ܝܠܗ؟ ܝܠܗ ܕܝܠܝܬܐ ܦܝܙܝܝܬܐ. ܡܨܝܬܐ ܕܦܫܪܬܐ. ܐܝܬܠܢ ܝܢܐ ܕܝܠܝܬܐ ܐܚܪܬܐ، ܡܨܝܬܐ ܕܦܫܪܬܐ. ܐܝܬܠܝ ܡܩܘܦܣܐ ܡܢ ܡܘܕܝ؟ ܡܢ ܓܠܝܕܐ. ܐܘ ܡܘ ܝܠܗ؟ ܓܠܝܕܐ. ܐܢܐ ܩܡ ܡܦܫܪܢ ܠܗ، ܩܡ ܡܘ ܦܝܫܠܗ؟ ܦܝܫܠܗ ܠܝ ܫܚܠܐ. ܡܘ ܒܩܪܚ ܠܗ؟ ܡܝܐ. ܠܐ ܫܚܠܦ ܠܝ ܗܝܝܘܬܐ ܕܝܗ، ܒܣ ܡܘ ܫܚܠܦ ܠܝ؟ ܫܚܠܦ ܠܝ ܨܘܪܬܐ ܕܝܗ ܝܢ ܐܣܟܝܡܐ. ܝܠܘܦ ܥܙܝܙ̈ܐ، ܕܐܗܐ ܒܬܚܢܝ ܐܝܬܠܢ ܚܝܨܘܬܐ. ܦܝܫܐ ܝܕܥܬܐ ܚܝܨܘܬܐ، ܐܝܬܠܢ ܐܝܟ مهم، ܐܝܟ ܦܠܛܐ ܚܝܨܘܬܐ. ܚܝܨܘܬܐ ܝܠܗ ܐܝܟ ܦܠܛܐ ܕܦܠܝܓܘܬܐ ܕܟܬܠܐ ܕܒܪܫܡܘ ܥܠ ܥܓܪܐ. ܝܠܗ مشترك. ܦܝܫܝ ܚܕܝܘܬ̈ܐ، ܦܝܫܝ ܡܘܦܠܚܐ ܡܢ كتلة ܡܘ ܝܠܗ؟ ܝܠܗ ܟܝܠܘܓܪܡ ܘܡܠܝܓܪܡ ܘܓܪܡ. ܚܕܝܘܬ̈ܐ ܦܝܫܝ ܡܘܦܠܚܐ ܥܩܪܐ، ܐܝܬܠܢ ܝܢܐ ܡܬܪܐ ܡܩܘܦܣܐ ܘܣܢܬܝܡܬܪܐ ܡܩܘܦܣܐ، ܐܘ ܣܢܬܝܡܬܪܐ ܡܩܘܦܣܐ، ܐܝܬܠܢ ܠܝܬܪܐ ܘܡܠܝ ܠܝܬܪܐ. ܐܢܐ ܝܠܗ ܚܕܝܘܬ̈ܐ ܕܦܝܫܝ، ܐܝܢܐ ܗܘܝܐ ܚܕܝܘܬܐ ܕكتلة ܓܘܪܬܐ، ܐܝܢܐ ܗܘܝܐ ܚܕܝܘܬܐ ܕكتلة ܓܘܪܬܐ، ܚܕܝܘܬܐ ܕܥܩܪܐ ܒܡܦܠܚܬ ܡܢܗ ܓܘܪܬܐ. ܩܐ ܛܘܦܣܐ ܐܝܬܠܢ ܝܢܐ ܚܨܘܬܐ، مثلا ܐܝܬܠܘܟ ܥܩܪܐ، ܐܢܐ ܟܠܗ ܝܠܗ ܫܘܝܐ ܓܘ ܥܩܪܐ، ܒܣ ܡܘ ܫܚܠܦܝ ܓܘ ܡܘܕܝ؟ ܓܘ كتلة. ܒܐܡܪܚ ܢܝ ܐܝܐ ܝܠܗ 2 ܓܪܡ، ܐܝܐ ܝܠܗ 20 ܓܪܡ. ܒܐܡܪܚ ܢܝ ܐܝܐ ܝܠܗ ܒܘܠܝܢܓ، ܐܝܐ ܝܠܗ ܓܘܬܐ ܛܘܠܝܬܐ. ܓܘܬܐ ܛܘܠܝܬܐ ܘܒܘܠܝܢܓ ܡܘ ܝܚܠܦܝ ܡܢ ܚܕܕܐ؟ ܝܚܠܦܝ ܓܘ كتلة ܠܥܩܪܐ. ܘܕܪܫܐ ܕܝܠܗ ܒܐܬܝܐ ܝܠܘܦ̈ܐ ܡܟܡܠܚ ܡܢܘܟܘܢ ܐܝܟ ܚܨܘܬܐ ܘܛܒܩܐ ܡܢ ܫܟܠܐ.